ຂ່າວດ່ວນ, ຄົນທີ່ຄິດຈະທຳຮ້າຍ ແລະ ໃສ່ຮ້າຍນ້ອງຮັກແພງຕະຫຼອດ 1 ປີ ຖືກຕຳຫຼວດຕາມຈັບໄດ້ແລ້ວຫຼືບໍ່? ເພາະວ່ານ້ອງຮັກແພງອອກມາໂພສໃນເຊົ້າມື້ນີ້ວ່າຟ້າມີຕາ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ, ມາພົບມາພໍ້ກັບຂ້ອຍ ເຈ ບໍ່ລາວ. ຄລິບນີ້ມາຊ່ວງສາຍໆ ບ່າຍໆ, ກິນເຂົ້າກິນນ້ຳກັນແລ້ວຫຼືຍັງ FC ທັງຝັ່ງໄທ ແລະ ກໍຝັ່ງລາວ, ໂດຍສະເພາະ FC ນ້ອງຮັກແພງ ກຸ່ມບ້ານຮັກທີ່ລໍຄອຍຕິດຕາມເບິ່ງການເຄື່ອນໄຫວຂອງເຈົ້າໜ້າທີ່ຕຳຫຼວດໄຊເບີ ທີ່ນ້ອງຮັກແພງໂຮ່ເຂົ້າໄປແຈ້ງຄວາມໃນມື້ກ່ອນນີ້, ຫວັງຈະນຳລ່າຕົວ ແລະ ດຳເນີນບຸກຄົນທີ່ໃສ່ຮ້າຍປ້າຍສີນ້ອງຮັກແພງມາ 1 ປີເຕັມ. ແລ້ວມາມື້ນີ້ 1 ຊົ່ວໂມງທີ່ຜ່ານມາ ນ້ອງຮັກແພງກໍອອກມາໂພສວ່າຟ້າມີຕາ. ເລື່ອງລາວມັນຈະເປັນແນວໃດນັ້ນ ເຈ ບໍ່ລາວຈະໄປວິເຄາະໃຫ້ຟັງກໍແລ້ວກັນເນາະ. ດັ່ງທີ່ພວກເຮົາຮູ້ຈັກກັນດີແລ້ວວ່າ ນ້ອງຮັກແພງເປັນບຸກຄົນໜຶ່ງທີ່ມີຊື່ສຽງເນາະ ອີກຄົນໜຶ່ງຢູ່ໃນອົງກອນຂອງສາວນ້ອຍເພັດບ້ານແພງ. ຖ້າວົງໜຶ່ງມີອຸ໋ງອິງ, ວົງສອງກໍຕ້ອງເປັນນ້ອງຮັກແພງ ຜູ້ທີ່ມີຊື່ສຽງ. ເອົາລະ ຊື່ສຽງມັນອາດຈະໂດ່ງດັງບໍ່ທໍ່ເອື້ອຍອຸ໋ງອິງ, ແຕ່ວ່າຊື່ສຽງທີ່ນ້ອງຮັກແພງໄດ້ມາ ມັນກໍມີຄຸນມີຄ່າ ແລະ ມັນກໍໂດ່ງດັງໃນລະດັບໜຶ່ງແຫຼະ ໃນກຸ່ມຂອງບັນດາ FC ແຟນຄລັບຂອງເຂົາ. ນ້ອງຮັກແພງກໍເຮັດໃຫ້ຊື່ສຽງຂອງວົງສາວນ້ອຍລຳເພີນໂຊດັງກະຊ່ອນໄປກໍບໍ່ທຳມະດາ, ເພາະວ່ານ້ອງເປັນພຽງຄົນໜຶ່ງທີ່ຕິດຢູ່ໃນສື່ສັງຄົມອອນລາຍເກືອບທຸກແພລດຟອມ, ບໍ່ວ່າຈະເປັນການໄລຟ໌ສົດ, ເງິນມາໄລຖະຫຼົ່ມທະລາຍເຂົ້າມາໃນມືເກືອບໝື່ນທຸກມື້, ແລ້ວກໍກາຍທີ່ເປັນກະແສ, ມີງານຮັບຊອກຮັບເຊີນ, ໄປງານນັ້ນງານນີ້, ໄປໂຊໂຕງານນັ້ນງານນີ້. ມັນກໍເຮັດໃຫ້ຄົນອື່ນຮູ້ຈັກມາກໜ້າຫຼາຍຕາ, ມີຄົນມັກແລ້ວມັນກໍມີຄົນຊັງເນາະ. ອັນເລື່ອງດຣາມົງດຣາມາຄົນຊັງກັນນີ້ ຄັນກໍລະນີວ່າໄປເຂົ້າຄອມເມັນໃນຊ່ອງຜູ້ນັ້ນໃນໂພສຜູ້ນີ້ ດ້າມຄັ້ງດ້າມຄາ ເຮົາກະຈະຖືວ່າເປັນເລື່ອງປົກກະຕິ, ສາມາດວິພາກວິຈານກັນໄດ້, ເພາະວ່ານ້ອງຮັກແພງກໍເປັນຄົນໜຶ່ງທີ່ເຂົາເອີ້ນວ່າເປັນຄົນຂອງສັງຄົມເນາະ. ເພາະເຈົ້າມີຊື່ສຽງ ມີຄວາມໂດ່ງຄວາມດັງແລ້ວ, ຄັນຖ້າເຈົ້າບໍ່ຍອມຮັບເລື່ອງສັງຄົມໄດ້, ສື່ສັງຄົມອອນລາຍໄດ້, ເຈົ້າກໍບໍ່ສາມາດຫາກິນຢູ່ໃນຈຸດນີ້ໄດ້, ເພາະວ່າທຸກມື້ນີ້ມັນຕ້ອງອາໄສສື່ສັງຄົມອອນລາຍ. ແຕ່ຕ້ອງວິພາກວິຈານແບບກົງໄປກົງມາ, ຢ່າວິພາກວິຈານແບບຕັ້ງອົກຕັ້ງໃຈເປີດຊ່ອງມາເພື່ອວິພາກວິຈານ, ເພື່ອໃສ່ຮ້າຍປ້າຍສີ. ສິ່ງເຫຼົ່ານີ້ ກຸ່ມຂອງນ້ອງຮັກແພງເຂົາກໍທົນບໍ່ໄດ້, ໄອບໍ່ດັງແລ້ວເດ້ບັດນີ້, ຈະບໍ່ທົນຕໍ່ໄປ, ຈຶ່ງໄດ້ຕັດສິນໃຈຄຸຍກັບພໍ່ກັບແມ່, ປຶກສາຫາລືກັນ, ກໍເຖິງຂັ້ນຈ້າງທະນາຍຄວາມ. ທະນາຍຄວາມກໍລວບລວມຂໍ້ມູນຂ່າວສານ ເອົາຈາກຊ່ອງຕໍ່ໆຂອງບຸກຄົນໜຶ່ງເນາະ, ບໍ່ຮູ້ວ່າລາວນັ້ນໜ້າຈະບໍ່ເປັນຮູບຈິງຂອງລາວດອກ, ໜ້າຈະເປັນຮູບປອມ, ໄປເອົາຮູບຂອງຄົນອື່ນມາໃສ່, ອາດຈະເປັນຮູບຂອງຄົນຂະໝອກ ຄົນຂະເໝນ ຄົນອີ່ຫຍັງຕ່າງໆ ກໍວ່າໄປ. ອ້ວນດຳອຶກປຶກຢູ່ເນາະ. ຄັນຖ້າກໍລະນີວ່າຮູບນັ້ນເປັນລາວຈິງ, ໂອ້ໂຫ ອາຍໝາເລີຍ, ກ້າເວົ້າວ່າອາຍໝາເລີຍ, ຟອມແຕກອາຍໝາແນ່ນອນ ທ່ານຜູ້ຊົມເອີຍ. ເພາະສະນັ້ນແລ້ວເນາະ ເລື່ອງລາວມັນຈະເປັນແນວໃດຕໍ່, ເຈ ບໍ່ລາວຈະຂໍວິເຄາະລົງເລິກກໍແລ້ວກັນ. 1 ຊົ່ວໂມງທີ່ຜ່ານມາ ນ້ອງຮັກແພງອອກມາໂພສວ່າຟ້າມີຕາ. ສະແດງວ່າຕຳຫຼວດໜ້າຈະຕາມຈັບໂຕໃນຄະດີທີ່ນ້ອງຮັກແພງໄປແຈ້ງຄວາມເອົາໄວ້ແລ້ວ, ຮູ້ໂຕຕົນທີ່ແທ້ຈິງແລ້ວ, ອາດຈະເປັນແບບຊັ້ນ. ຫຼັງຈາກນ້ອງຮັກແພງໂພສແນວນີ້ປຶບເຂົ້າໄປ, ຄົນມາກົດໄລ້ໃຫ້ 600 ກວ່າ, ຄົນມາກົດແຊເກືອບ 20 ຄັ້ງແລ້ວ, ຄົນມາຄອມເມັນເປັນຮ້ອຍກວ່າຄັ້ງ. ດຽວເຈ ບໍ່ລາວຈະໄປອ່ານສູ່ກັນຟັງ ວ່າເລື່ອງລາວມັນເປັນແນວໃດ ກ່ຽວຂ້ອງກັບຄະດີນີ້ຫຼືບໍ່ ທີ່ນ້ອງຮັກແພງໄປແຈ້ງຄວາມເອົາໄວ້. ຄອມເມັນແລກ, ໃຈເຢັນໆຄັບທຸກທ່ານ, ເດີນທີນິດໆ ດຽວເຫັນເອງ. ຜູ້ນີ້ບອກວ່າມີເລື່ອງໃຫ້ລຸ້ນອີກແລ້ວ, ເປັນກຳລັງໃຈໃຫ້ຈ້າ ນະຄະ, ທຸກຢ່າງດຽວມັນກໍຜ່ານໄປ. ສູ້ໆລູກ, ກຳລັງໃຈໄປໃຫ້ເຖິງຈຸດໝາຍຈ້າ. ລຸ້ນໆ ວ່າຊັ້ນເດ, ມີແນວໃຫ້ລຸ້ນອີກແລ້ວ. ແມ່ນຫຍັງນໍ ວ່າຊັ້ນ. ຄິດດີທຳດີ ບອກພໍ່ແດ່ ບອກພໍ່ແດ່ແດ່ລູກ ພໍ່ຊິຟ້າວ ໄປເຮັດຂ່າວກ່ອນໝູ່ ວ່າຊັ້ນ. ໂອ້ ອັນນີ້ແມ່ນອ້າຍຕຸ້ຍບໍ? ຂ່າວດີຄ່ະ ພໍ່ຈຸຈຸ ຕ້ອງແມ່ນຂ່າວດຽວນີ້ແຫຼະທ່ານຜູ້ຊົມ. ຄັນຈະເປັນຂ່າວເລື່ອງອື່ນ ໂປຣເຈັກໃໝ່ມາ ຄົງຈະບໍ່ວ່າຟ້າມີຕາບໍທ່ານຜູ້ຊົມ? ຟ້າມີຕາ ເທວະດາເພິ່ນມີຫູ ຜູ້ໃດເຮັດຜິດ ເທວະດາເພິ່ນມີຕາ ເພິ່ນຈັບຈຸດໄດ້ຫັ້ນນາ. ເຈບໍ່ລາວຄິດວ່າ ຄືບໍ່ມີຄົນຄິດຄືເຈບໍ່ລາວເດວະ. ກ່ຽວກັບຄະດີ ແມ່ນຫຍັງນີ້? ກ່ຽວກັບຄະດີ ພ.ລ.ບ. ບໍນໍ ລຸ້ນໆ ມີຄົນຄິດຄືກັນແລ້ວ. ຂໍໃຫ້ເປັນຂ່າວດີ ລໍຟັງນະຄະ. ດີຕໍ່ໃຈ ຈົ່ງສ້າງສັນຜົນງານໃຫ້ເປັນທີ່ຖືກໃຈຟ້າຕະຫຼອດໄປ. ຂ່າວອະໄລທີ່ອອກຈາກປາກລູກຄືເລື່ອງດີໆທັງນັ້ນ. ທີ່ສຸດ ປັງໆ ແນ່ນອນ ວ່າຊັ້ນ. ຜູ້ນີ້ວ່າ ດີໃຈລ່ວງໜ້າຈ້າ ຄົນເກັ່ງ. ມີ FC ຈ້າງງານທີມມົດຄັນໄຟໃຊ່ໄໝ? ໂອ້ ຄົນນີ້ຄິດແປກແຫວກແນວ. ສະຫວັນມີໃຈ ຕັ້ງແຕ່ປິດວົງມາ ອີຫຼ້າຄືມີແຕ່ຈຸດໆຫຼາຍແທ້. ແມ່ນຫຍັງຈຸດໆ? ຈັບຕົວໄດ້ລະບໍລູກ? ນີ້ ມີຄົນຄິດຄືເຈບໍ່ລາວຄົນທີສອງແລ້ວ. ກະຊິບກະຊິບແດ່ ວ່າຊັ້ນເດ. ແຄ່ນີ້ກໍດີໃຈນຳລູກສາວແລ້ວຈ້າ. ອະໄລນໍລູກສາວ ບອກໜ່ອຍຈ້າ. ຄວາມສຳເລັດຂອງໜູລໍຢູ່ຂ້າງໜ້າ. ຂໍໃຫ້ເປັນສິ່ງດີໆນະຄະ ຄົນເກັ່ງ ວ່າຊັ້ນ. ຕຳຫຼວດໄຊເບີທຳງານແລ້ວ. ໂອ້ໂຫ ຢາກຮູ້ຈັກ ວ່າຊັ້ນ. ມາອີກບໍ່ເນ່ຍ? ໝົດແລ້ວບໍ່? ມີແຕ່ຍົກໂປ້ ຍັງວ່າຍົກໂປ້ມາ ທ່ານຜູ້ຊົມ. ເອົາຈັກສອງສາມຄອມເມັນຊະ ເປັນຫຍັງ? ຈ້ອຍວັບບໍ່ມີ ມີແຕ່ຍົກໂປ້ ຍົກໂປ້ ຍົກໂປ້ ຍົກມິນິຮາດມາ. ສະຫຼຸບລວມແລ້ວມັນຈະເປັນເລື່ອງອັນໃດ? ເຈບໍ່ລາວຄິດໄດ້ສອງປະເດັນ. ປະເດັນໜຶ່ງອາດຈະເປັນເລື່ອງຄະດີ ເຈົ້າໜ້າທີ່ຕຳຫຼວດອາດຈະຕາມໄປຫາຄົນທີ່ໃສ່ຮ້າຍປ້າຍສີນ້ອງຮັກແພງມາ 1 ປີເຕັມ. ປະເດັນທີສອງ ເລື່ອງທີສອງ ໜ້າຈະເປັນຂໍ້ມູນຂ່າວສານເລື່ອງລາວດີໆ ຄົນອາດຈະມາຈ້າງກຸ່ມແກ້ງຂອງລາຍການມົດຄັນໄຟໄປສະແດງຫຼືບໍ່? ແຕ່ເຈບໍ່ລາວລົງນ້ຳໜັກໄປໃສ່ຟ້າມີຕາ ມັນອາດຈະກ່ຽວຂ້ອງກັບບຸກຄົນທີ່ຫວັງທຳຮ້າຍນ້ອງຮັກແພງ ແລະ ໃສ່ຮ້າຍປ້າຍສີນ້ອງຮັກແພງມາໜຶ່ງລະດູການເຕັມ. ສຳລັບເຈບໍ່ລາວຄິດວ່າແມ່ນເລື່ອງນີ້ 100% ຟັນທົງ. ຄລິບນີ້ໃຜຄິດວ່າແນວໃດ ໃຫ້ຕຳໜິຕິຊົມ ໃຫ້ຂຽນຄຳຄິດຄຳເຫັນຂອງເຈົ້າລົງມາໃຕ້ຄອມເມັນ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາເປັນອັນຂາດ. ຂໍກ່າວຄຳວ່າສະບາຍດີ ບາຍບາຍ ລຸ້ນຕໍ່ໄປກໍແລ້ວກັນເດີ້.